ເຄື່ອງສຽງນີ້ຊິໄດ້ນອນອີກບໍ່ມື້ແລງ? ໂອ້ຍ ກໍຄືເກົ່ານີ້ ຕີ 1 ຕີ 1 ເຮົາກໍຊິລຸກເຊົ້າ. ພໍດີໂຍມຖາມວ່າວັນໃດທີ່ຈະສວດ ທີ່ເມື່ອກີ້ນະຄັບ ປະມານ ທ່ານຖາມມາ. ອໍ ກໍແລ້ວແຕ່ ຖ້າມັນມີຊຸດນ້ອຍ ຊຸດໃຫຍ່ ຊຸດກາງ. ຄັບ. ຖາມໄປ ຊຸດນີ້ ເຮົາໃຫ້ເຂົາຕິດຕໍ່ໃຄຄັບ? ນີ້ໆ ໄປຫາຄົນຊື້ນະ ທາງພຸ້ນ. ຄົນໃດຄັບ? ໄປຖາມໂຍມທາງພຸ້ນລະ ເຂົາເຮັດດອກໄມ້ພຸ້ນນະ. ອໍ. ນີ້ໆ ແຖວ ຊຸດເລັກ ຊຸດກາງ ຊຸດໃຫຍ່ ມີສາມຊຸດເນາະ. ແມ່ນ ເຮົາຊິເອົາແບບຊຸດໃດ ຊຸດໃດ. ພຸ້ນເມຍຂອງພໍ່ອອກສັນເພັດພຸ້ນ ຄຳແກ້ວ ໄປຖາມຄົນຊື່ຄຳແກ້ວ. ໜຶ່ງ ສອງ ສາມ ທົດສອບ. ວັນນີ້ຊິໄລທັກທາຍຄະນະສາຍບຸນໃນເຟສບຸກ. ເມື່ອຄືນນີ້ບໍ່ໄດ້ທັກທາຍ ເມື່ອຄືນນີ້ບໍ່ໄດ້ໄລເນາະ ເພາະວ່າມື້ອື່ນນີ້ມີງານ. ຂໍຈະເລີນພອນ ສາຍບຸນສາຍຍາດຕິທຳ. ພໍ່ຫັນຕູ້ມານີ້ເນາະ ມື້ນີ້ຈອງຄິວຜູ້ດຽວເດີ ມື້ນີ້ເດີ ນະ. ເປັນຈັ່ງໃດ? ຂ້ານ້ອຍສວດນຳຕູ້ເນາະ. ຈອງຄິວຜູ້ດຽວ. ອັນດອກອັນນັ້ນໃສ່ ອັນດອກດາວເຮືອງເຂົາໃສ່ ດອກດາວເຮືອງ ໃສ່ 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 ບໍ່ໃສ່ຫຼາຍ ເນັ້ນດອກບົວເຮົາຫຼາຍ ດອກບົວ ໃສ່ດອກບົວ ຂີ້ມິ້ນ ແມ່ນ ສົ້ມປ່ອຍ ມະກູດເດ້ ມາແລ້ວ ສົ້ມປ່ອຍມາແລ້ວ ແຕ່ມະກູດບໍ່ໄດ້ຫຼາຍ ສົ້ມປ່ອຍກໍຊິພໍແລ້ວລະ ບໍ່ຕ້ອງໃສ່. ໂຕ ຄ່ອຍໆເດີຫຼ້າເດີ ຄ່ອຍໆຈັບໃສ່ເດັກນ້ອຍນີ້ ເອົາໄປໃສ່ ວາງນີ້ ເອົາໄປທາງວາງທາງໃດ? ວາງໃສ່ ເອົາປຶບ ຄັກໆ ໄລ່ແລ້ວມັນ ໄລ່ແລ້ວ. ໂອ້ ທັກທາຍຍາດທຳຍາດໂຍມ ຂາໄລຟ໌ສົດ ພະອາຈານມີຈັກອັນນະ? ອັນດຽວນີ້ລະ ຂອງເຈົ້າເດ້ລະ? ອັນນີ້ລະ ຂ້ານ້ອຍອັນມື້ໄປເລາະອັນອະນາໄມ ແລ້ວມັນໄປໃສ ມັນຈົວນ້ອຍຂີ່ລົດ ແລ້ວມັນຕົກເຫ້ຍ ວ່າຈະໄປຊອກຢູ່ສາມລົດ ເຮັດໄລນີ້ນະ. ໂອ້ ດີໃຈລະ ຢູ່ໃນຫ້ອງກໍບໍ່ມີ ຕົວເກົ່າ ບໍ່ມີ ຕົວເຫຼືອງກັບຈົວນ້ອຍເອົາຫົວໄປໃສ່ ຫົວມັນກໍເລີຍບໍ່ມີ. ມື້ນີ້ທັກທາຍທຳມະດາ ທຳມະດາ. ໂອ້ ແມ່ເດືອນນີ້ໄປພຸ້ນລະດອຍ ໄປພຸ້ນ ແມ່ເມດຕາແຊວມາ ຊັ້ນໃຫ້ໄປເດີນໄປຊ່ວຍງານນະ ທົວລົງແມ່ເດືອນລະ. ຍາດຕິທຳຍາດໂຍມທະຍອຍກັນເຂົ້າມາ. ເອົາ ຫາມໃສ່ກັນ ຫາມໃສ່ກັນ. ອັນນັ້ນຂອງໂປຣໂມຊັນຂອງອາຈານບົວໄລ ເຮົາບໍ່ກ່ຽວ. ທັກທາຍຍາດໂຍມຍາດຕິທຳໃນເຟສບຸກ ມັນອາດບໍ່ຂຶ້ນເນາະ ມັນບໍ່ເດ້ງໄລຟ໌ສົດ. ບໍ່ເດ້ງໄລຟ໌ສົດ. ເອົາໂລດ ເອົາໂລດ ເຈົ້າເຮັດວຽກໂລດ. ທົດສອບ ພຸດໂທ ທຳໂມ ສັງໂຄເນາະ ພຸດໂທ ທຳໂມ ສັງໂຄ. ຂໍທັກທາຍເດີ ມື້ນີ້ພິເສດເນາະ ພໍດີ ຄືບໍ່ເອົາຂຶ້ນມານີ້ໝົດເລີຍບໍ່ໄລ. ແມ່ນ ກັບໝົດກໍອາຈານໃຫຍ່ບຸນທະວີ ອາຈານໃຫຍ່ສີທົນ ສາມອົງກໍພໍດີເປະ ອັນນີ້ ສີ່ພຸ້ນນະ ສີ່ເນາະ ກໍໝົດເດີ ສີ່ ສີ່ອົງ ຄ່ອຍແຕ່ງຮັບກໍໄດ້ ຮັບປັດໄຈພຸ້ນລະ ຖະໜັດ. ແມ່ນ ເອົາຂຶ້ນມານີ້ກ່ອນກໍໄດ້ ເອົາຂຶ້ນມານີ້ກ່ອນ ເອົາຂຶ້ນມານີ້ກ່ອນເລີຍ ແລ້ວຄ່ອຍຈູດໃໝ່. ໄດ້ສາມບໍ່ຫຼາຍ ໄດ້ສາມບໍ່ ຂຶ້ນ. ຈະເລີນພອນ ມື້ນີ້ກຳລັງຕຽມງົງຕຽມງານ ຊ່ວຍ ໃຊ້ຈັກອັນ? ແຕ່ເຮົາຖວາຍຜ້າປ່າກ່ອນ ຖວາຍຜ້າປ່າເສັດຮຽບຮ້ອຍ ຈັ່ງມີງານສູດມົງຄົນມື້ອື່ນ. ໂອ້ ງານນີ້ບໍ່ແມ່ນງານນ້ອຍໆແລ້ວນີ້ນະ. ງານໃຫຍ່ ມື້ອື່ນນີ້ເຮັດພິທີສູດມົງຄົນ. ເບື້ອງຕົ້ນແມ່ນບວງສວງ ເບື້ອງຕົ້ນແມ່ນບວງສວງ ແລ້ວກໍລຳຖວາຍ. ບວງສວງແມ່ນ 9 ໂມງ 00 ເດີ ມື້ອື່ນນີ້ເດີ. ຜູ້ໃດມາກ່ອນໄດ້ນັ່ງໜ້າ ຜູ້ໃດມາຊ້າໄດ້ນັ່ງຫຼັງ ຜູ້ໃດມາບໍ່ທັນນີ້ sorry ເດີ. ຊິໄດ້ພາອອກຕົນຍາດໂຍມ ຕ້ອງທຳພິທີເສັດຮຽບຮ້ອຍ. ມື້ອື່ນນິມົນພໍ່ແມ່ຄູບາອາຈານສັນເພນກ່ອນ ແລ້ວຄ່ອຍມາສູດ. ໃຫ້ເຮົາເຮັດພິທີອັນນີ້ເສັດຮຽບຮ້ອຍ ແລ້ວເພິ່ນນິມົນເພິ່ນຢູ່ທາງພຸ້ນ 11 ໂມງຈະໃຫ້ເພິ່ນມາສູດຢູ່ນີ້. ເຮົາຈັດພິທີຂອງເຮົາຮຽບຮ້ອຍກ່ອນ ເພາະວ່າມັນຈະບໍ່ເປັນການອັນນັ້ນ. ມື້ອື່ນເພິ່ນໄປວັດປ່ານາຄູນນ້ອຍ ຫຼັງຈາກເພິ່ນເສັດຮຽບຮ້ອຍ ເຮົາເຮັດເສັດພິທີນີ້ ເສັດພິທີທອດຜ້າປ່າເຮົາ ທອດຜ້າປ່າແລ້ວຄ່ອຍຮ່ວມຖວາຍການຕ້ອນຮັບພໍ່ແມ່ຄູບາອາຈານ ແລ້ວກໍມີພິທີສູດມົງຄົນ ສູດມົງຄົນເສັດຮຽບຮ້ອຍ ຖວາຍບ້າງ ຖວາຍປັດຈຸປັດໄຈເພິ່ນ. ພໍຖວາຍບ້າງ ຖວາຍປັດຈຸປັດໄຈເສັດຮຽບຮ້ອຍ ເຮົາກໍເລີ່ມພິທີເຂົ້າອາບນ້ຳມົນ ເພິ່ນກໍຊິໄດ້ເດີນທາງໄປຮ່ວມງານອີກພຸ້ນຕໍ່ ສ່ວນເຮົາຈັດພິທີເຮົາ ກໍຊິໄດ້ອອກຕົນຍາດໂຍມ ໂຍມພໍ່ໂຍມແມ່ ຄະນະສາຍບຸນສາຍຍາດຕິທຳ ຕ້ອນຮັບໝົດມື້ ມື້ອື່ນນີ້ ຕ້ອນຮັບສາຍບຸນໝົດມື້ ເມື່ອຍກໍອົດ ເມື່ອຍກໍທົນ. ມື້ອື່ນນີ້ ຄຳວ່າເມື່ອຍນີ້ ເອົາໄວ້ໃນກຸຕິກ່ອນມື້ອື່ນ ກໍເລີຍຊິໄດ້ພາອອກຕົນຍາດໂຍມ ໄດ້ຕ້ອນຮັບຄະນະສາຍບຸນເດີນທາງມາແຕ່ໃກ້ແຕ່ໄກ ແຕ່ໄທແຕ່ລາວ ແຕ່ເໜືອຈະຮົດໃຕ້. ມື້ອື່ນນີ້ໜ້າຈະປະມານ 400-500 ຄົນ ເຖິງພັນນີ້ໜ້າຈະມີ. ພໍ່ອອກກົງເດີ ມື້ອື່ນມາເດີ ພໍ່ອອກກົງປາກງຶ້ມເດີ. ເອ ພໍ່ອອກບຸດມາຮອດແລ້ວບໍ່? ພໍ່ອອກບຸດ ຮະ ເບິ່ງກ່ອນ. ພໍ່ອອກປາງທອງເດີ ມື້ອື່ນມາຮ່ວມນຳພະອາຈານເດີ. ສາທຸ ເບິ່ງກ່ອນ ພໍ່ອອກ ມື້ອື່ນເລີ່ມປະມານ 9 ໂມງເດີ ພິທີ. ມື້ອື່ນນີ້ ໂອ້ ເຮັດພິທີຄັກໆ. ແມ່ຕັ້ງໃຈໄປໃຫ້ພະອາຈານຫົດນ້ຳໃຫ້ໂຍມແມ່ເດີ ຂໍໃຫ້ໂຍມແມ່ເດີ. ລຳດັບພິທີການເດີ ມື້ອື່ນເນາະ ກ່ອນເຂົ້າພິທີ ຊິໃຫ້ໂຍມເຂົາດີດພິນ 3 ນາທີເພງໜຶ່ງ ແມ່ນບໍ່? ກ່ອນເຂົ້າພິທີ ກ່ອນຊິເຂົ້າພິທອກພິທີ ແຕ່ກໍຄົນກໍໜ້າຈະເລີ່ມທະຍອຍມາ ກໍຊິໄດ້ ແຕ່ຄົນມາແທ້ໆກໍປະມານ 10 ໂມງຂຶ້ນໄປພຸ້ນລະ ແຕ່ເຮົາເລີ່ມ 9 ໂມງ ເພາະວ່າອາຈານໃຫຍ່ເພິ່ນຊິທຳພິທີປະມານຊົ່ວໂມງໜຶ່ງ ຫຼືວ່າຊົ່ວໂມງໜຶ່ງກັບ 30 ນາທີປະມານນີ້. ແລ້ວທຳພິທີເສັດຮຽບຮ້ອຍ ກໍຊິໄດ້ໃຫ້ລຳບວງສວງ ຜົນງານເພງໜຶ່ງເພງບວງສວງ ແລ້ວກໍຂອງຄະນະເດີຟີນິກແດ່ກໍຊິລຳບວງສວງ ກໍເປັນສອງເພງ ກໍບໍ່ດົນ ແລ້ວກໍຊິໄດ້ຖວາຍຜ້າປ່າເນາະ. ວົງດົນຕີກໍບັນເລງຕອນໄອ້ບວງສວງຫັ້ນລະ. ວົງດົນຕີນີ້ໄອ້ຫຼິ້ນຕອນບວງສວງຫັ້ນເລີຍ. ຮະ? ບວງສວງເພງ ມີ ເຂົາຕຽມວົງດົນຕີເຮົາ. ມື້ອື່ນນີ້ມີວົງດົນຕີມາຫຼິ້ນພ້ອມໃດ໋ ເດັກນ້ອຍມາແຕ່ນະ ກໍໜ້າຊິໄດ້ວ່າງ ເຂົາຈັດວ່າງເທື່ອນີ້ລະ. ປະມານ 10 ໂມງເຄິ່ງຊະ ຖວາຍຜ້າປ່າ. 10 ໂມງເຄິ່ງ 10 ໂມງເຄິ່ງຖວາຍຜ້າປ່າ ຜ້າປ່າກັບຜ້າປ່າຄະນະນ້ອຍເນາະ ກໍນ້ອຍແຕ່ນ້ຳໃຈເຕັມທີ່ ຄະນະ ພໍດີວ່າບໍ່ໄດ້ເຮັດຜ້າປ່າໃຫຍ່ ແຕ່ຜ້າປ່ານ້ອຍ ປີນີ້ເຮັດຜ້າປ່ານ້ອຍກ່ອນ ນຳໜ້າພາທາງໂດຍບໍລິສັດເດີຟີນິກ ເຕັມທີ່. ປີນີ້ບໍ່ໄດ້ລະດົມ ປີນີ້ບໍ່ໄດ້ປະກາດລົງຫຼາຍ ພໍດີວ່າມີໂຍມເຂົ້າມາບູຊາພະພຸດທະຮູບ ກໍເລີຍວ່າ ເອົ້າ ເຮັດເປັນຜ້າປ່າເລີຍ ຍອດປັດໄຈບູຊາພະ ຈະໄດ້ອານິສົງສອງຊ້ອນ. ເລີ່ມສູດນີ້ປະມານ 11 ໂມງເຄິ່ງນີ້ແຫຼະ. ຮະ? ປະມານນັ້ນແຫຼະ. ໂອ້ ສູດຕອນຮ້ອນໆນີ້ ສູດເສັດຮຽບຮ້ອຍກໍນິມົນເພິ່ນ ນິມົນພໍ່ແມ່ຄູບາອາຈານກັບ. ພໍກັບປຶບ ເຮົາກໍເຮັດອາບນ້ຳມົນ ອາບນ້ຳມົນນີ້ປະມານ 12 ໂມງເຄິ່ງ ອາບນ້ຳມົນ. ປາດໂທ້ ມື້ອື່ນເປັນຈັ່ງໃດແມ່ໃຫຍ່? ຊິຖາມວ່າດອກບົວເຮົາຊິເອົາໄວ້ ຫຼືວ່າເຮົາຊິເອົາມາໃຫ້? ບໍ່ ດຽວເອົາມາວາງນີ້ແຫຼະ. ເອົາມາວາງນີ້ແຫຼະ. ແມ່ນ ທຸກຢ່າງເອົາມາວາງນີ້ໝົດ. ດອກດາວເຮືອງເອົາໃສ່ໜ້ອຍເອົາ. ເນັ້ນໆດອກບົວ ແຕ່ກໍໃສ່ ມື້ອື່ນນີ້ ໂອ້ ຈັດ ເອົາມາວາງນີ້ແຫຼະ. ຈັດຕາມລຳດັບ ຢ້ຳອີກທີເດີ ມື້ອື່ນ 8 ໂມງ 40 ແມ່ນ 9 ໂມງ ຮອດ 10 ໂມງ 10 ໂມງເຄິ່ງຖວາຍຜ້າປ່າ 11 ໂມງຖວາຍເພນພະ 11 ໂມງເຄິ່ງເຕົ້າໂຮມສູດມົງຄົນ 12 ໂມງລາຊາໂຕວາ ຈຸລະໂຕວາ ສູດ 12 ໂມງເຄິ່ງແມ່ນແລ້ວ. ເສັດຮຽບຮ້ອຍ ເຮົາກໍອາບນ້ຳມົນແລ້ວ ສັບປະທຸກ ສັບປະໂສກ ສັບປະໂລກ ສັບປະໄພ ສັບປະເຄາະນ້ອຍໃຫຍ່ ສັບປະເຄາະສະເໜ່ຈັງໄລ ສູດສະເດາະເຄາະຕໍ່ຊະຕາ ເສີມບຸນເສີມບາລະມີ. ທາງທີມງານອອກຕົນຍາດໂຍມ ໂອ້ຍ ມື້ອື່ນນີ້ຄືຊິມ່ວນ ຄືຊິຄັກ. ເອົາ ດຽວພະອາຈານກໍຊິພາສວດສັກເລັກສັກນ້ອຍມື້ນີ້ນະ ພາສວດມົນເສັດສັກເລັກສັກນ້ອຍ ແລ້ວກໍຊິໄດ້ພາໃຫ້ອອກຕົນຍາດໂຍມໄດ້ເບິ່ງ ໄດ້ຊົມບັນຍາກາດຕຽມງານ. ທີແລກວ່າຊິເຮັດງານນ້ອຍໆ ງານນ້ອຍໆ ແຕ່ງານຂອງພະອາຈານລິນບໍ່ມີຄຳວ່ານ້ອຍສັກງານເວີຍ ງານ 100 ລ້ານໝົດ ງານໃດກໍແມ່ນງານ 100 ລ້ານ. ໂດຍ ເບິ່ງຕົວຈິງຕອນນີ້ແມ່ເຖົ້າຂອງຂ້ານ້ອຍເພິ່ນບໍ່ສະບາຍ. ໂອ້ ເປັນຈັ່ງໃດເນາະ? ຕອນນີ້ກໍກຳລັງເຮັດພິທີ ຈັດໂຕະ ຈັດຕັ່ງ ຈັດດອກໄມ້ຂຶ້ນບູຊາ. ເບິ່ງກ່ອນ ແມ່ທອງສຸກກໍເຂົ້າມາ. ອ້າວ ສາທຸ ເບິ່ງກ່ອນ. ທັກທາຍຍາດໂຍມຍາດຕິທຳ. ເອົາ ດຽວພາສວດມົນສັກໜ້ອຍ. ພາອອກຕົນຍາດໂຍມຄະນະສາຍບຸນສາຍຍາດຕິທຳທາງເຟສບຸກສວດມົນ ສ່ວນທາງພຸ້ນເຮັດວຽກເລີຍເດີ. ດອກໄມ້ເອົາມາ ເອົາວາງຫັ້ນລະ ເອົາວາງຫັ້ນລະ ດຽວພະອາຈານເຮັດ. ວາງຫັ້ນລະ ວາງຫັ້ນລະ ວາງ ວາງ. ເອົາ ດຽວພະອາຈານຊິພາສວດມົນກ່ອນ ພາອອກຕົນຍາດໂຍມສວດມົນໜ້ອຍໜຶ່ງເນາະ. ພໍສວດມົນແລ້ວ ພະອາຈານກໍຊິພາຊົມບັນຍາກາດ. ອິມິນາ ສະກາເຣນະ ຕັງ ພຸດທັງ ອະພິປູຊະຍາມະ ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສະກາເຣນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສະກາເຣນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສະກາເຣນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. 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 ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸຣາເມລະຍະມັດສະປາມາທາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວລິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັນ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອ ສາວະກະສັງໂຄ ຫຸນາຍໂຍ ປາຫຸນາຍໂຍ ທັກຂິນາຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳ ຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອ ປັດຈັດຕັງ ເວລິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີ ພະຄະວະໂຕ ສາວະກະສັງໂຄ ຍະຕິທັນ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະໂຄ ອາຫຸນາຍໂຍ ປາຫຸນາຍໂຍ ທັກຂິນາຍໂຍ ອັນຊະລີກະລະນີໂຍ ອະນຸດ ຍະເຂຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວລິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັນ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອ ສາວະກະສັງໂຄ ອາຫຸນາຍໂຍ ປາຫຸນາຍໂຍ ທັກຂິນາຍໂຍ ຊະລີກະລະນີໂຍ ອະນຸດຕະລັງ ປຸນຍະເຂຕັງ ໂລກັດສາຕິ ສຳປະຈິດສາມິ ນາສັງສີໂມ ພົມມາຈະມະຫາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ຕຸ ເມ ມິເຕ ປະໂຫຕິ ພຸດທະມະອາອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະອິນສາ ວິລາທາສີ ວິລາທາສາ ວິລາອິທິໂຍ ພຸດທະສະມານິມາມະ ພຸດທະສະສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ປະໂຫຕິ ພຸດທະ ວິລາທາໂຍ ວິລະໂຄນາຍັງ ວິລະອິນສາ ວິລາທາສີ ວິລາສາ ວິລາອິທິໂຍ ພຸດທະສະມານິມາມະ ພຸດທະສະສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ເມ ມິເຕ ປະໂຫຕິ ພຸດທະມະອາອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະອິນສາ ວິລາທາສາ ວິລາອິທິໂຍ ພຸດທະສະມານິມາມະ ພຸດທະສະສະວະໂຫມ ສຳປະຕິສາມິ ເພັງເພັງ ພາອາອາ ລືລື ສັບເພ ສັດຕາ ສະທາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ສາທຸ. ມື້ນີ້ສ່ຳນີ້ເນາະ, ພໍດີວ່າຊິໄດ້ເຮັດວຽກຕໍ່. ບາງຄົນບອກ ໂອ້ ອາຈານ ມື້ອື່ນນີ້ຂ້ານ້ອຍຊິຊັດເຕັມທີ່. ມື້ອື່ນນີ້ຜູ້ໃດມາ ຢ່າລືມຫໍ່ເຂົ້າມາກິນນຳເດີ້. ຢ້ານຄົນມາຫຼາຍ ຢ່າຈົ່ມກັນໃດເນາະ. ບາງຄົນມາຮອດວັດອາຈານລິນ ແມ່ ເຂົ້າກໍບໍ່ມີໃຫ້ກິນ. ບໍ່ແມ່ນບໍ່ມີໃຫ້ກິນນະແມ່ອອກ ຄົນຫຼາຍ. ຕໍ່ຄິວມື້ອື່ນນີ້ ໄດ້ກິນບໍ່ໄດ້ກິນກໍຢ່ານະ, ຂໍພຽງໄດ້ມາວັດພະອາຈານລິນເນາະ. ບາງຄົນບອກວ່າ ໂອ້ຍ ແມ່ອອກ ພໍ່ອອກ ຄືແມ່ອອກອັນໜຶ່ງ ອັນນີ້ມາຕັ້ງແຕ່ສາລະວັນເມື່ອກ່ອນນະ. ໂອ້ຍ ມາວັດອາຈານລິນນີ້ບໍ່ໄດ້ກິນເຂົ້າ ຂ້ອຍກໍດີໃຈແລ້ວນະ ໄດ້ມາຫາເພິ່ນ. ອັນນີ້ກໍຄືກັນນະເດ້. ແມ່ໃຫຍ່ຄຳພວງກິນເຂົ້າແລງຫຼືຍັງນີ້? ກິນຫຼືຍັງ? ຮະ? ຢ່າກິນຫຼາຍແລ້ວເດີເຈົ້າເດີ ຕຸ້ຍຂຶ້ນ ຕຸ້ຍຂຶ້ນ. ແມ່ໝີເດ້ລະ? ກິນລະເນາະ. ໂອ້ ພະອາຈານນີ້ຫຼາຍປີແລ້ວໄດ໋ ບໍ່ໄດ້ກິນເຂົ້າແລງນີ້ນະ. ບໍ່ແມ່ນວ່າອັນນັ້ນອັນນີ້ໄດ໋ ຄືບວດນີ້ ສັນເຂົ້າຄາບດຽວພໍຢູ່ໄດ້ແລ້ວເອີຍ. ກິນເພື່ອຢູ່ ບໍ່ແມ່ນຢູ່ເພື່ອກິນ. ຖ້າເຮົາຢູ່ເພື່ອກິນນີ້ ໂອ້ຍ ຕຸ້ຍໄດ໋. ພະຫຼາຍອົງຍັງຖາມອາຈານວ່າ ອາຈານ ອາຈານ ຮູບອາຈານນະ ເບິ່ງ 10 ປີກໍຍັງຄືເກົ່າ. ແທ້ໄດ໋ເນາະ ແມ່ອອກເນາະ. ພະອາຈານນີ້ ເບິ່ງພາບຢູ່ໃສວະ? ເຫັນແມ່ເມດຕາເອົາລົງເຟສເມື່ອກີ້ນີ້ ຕັ້ງແຕ່ປີ 2021 ກໍຍັງໜ້າຕາກໍຍັງຄືເກົ່າ ຫົວກໍຍັງລ້ານໆຄືເກົ່າ. ຊ່ວງນີ້ເລີ່ມລ້ານລົງ ລ້ານລົງແລ້ວໄດ໋ແມ່ອອກ ມັນຄິດຫຼາຍ. ເຮັດຈັ່ງໃດນໍ ຊິໄດ້ມີເງິນລ້ຽງລູກຈົວລູກເນນ? ເຮັດຈັ່ງໃດນໍ ຊິໄດ້ມີເງິນສ້າງສາລົງສາລາ? ເຮັດຈັ່ງໃດນໍ ຊິມີເງິນສ້າງນ້ຳທ່ອງນ້ຳຖ້ຳ ນ້ຳຕົກນ້ຳຕັກ? ຄິດຫຼາຍ ຫົວລ້ານລົງ ລ້ານລົງ. ແມ່ນ. ແຕ່ໂອ້ ໄດ້ຍ້ອນແມ່ອອກເອີຍ ພະອາຈານໄດ້ຍ້ອນແຕ່ຍັງມາຢູ່ລາວ ບໍ່ແທ້ຊິປະຢູ່ໄທຊິແມ່ນໂດນແທ້. ໂດນສີກາກອບແທ້. ບໍ່ໂດນສີກາກອບກໍແມ່ນໂດນພວກອັນນັ້ນລະ. ໂອ້ ຄູ່ມື້ນີ້ໄດ້ເບິ່ງຂ່າວຢູ່ວ່າແມ່ອອກ ຫຼວງຕາສິ້ນຄິດ ອີດູຕົນເພິ່ນເນາະ. ເອົ້າ ຫຼວງຕາສິ້ນຄິດເດ້ຊະ ເພິ່ນມີເຈົ້າໜ້າທີ່ພະນັກງານເຂົ້າໄປ. ໂອ້ ພະຄູ່ມື້ນີ້ກໍຢູ່ຍາກ ຍາກແມ່ອອກ. ພະອາຈານກໍເລີຍວ່າ ເອົາລະ ເຮົາມາຢູ່ລາວນີ້ ຍ້ອນບາລະມີພະພຸດພະທຳ ບາລະມີອອກຕົນຍາດໂຍມຊ່ວຍອຸປະຖຳອຸປະຖາກສ້າງວັດສ້າງວາ. ຢູ່ວັດຢູ່ລາວເຮົານີ້ ແບບ ເຂົາເອີ້ນວ່າຈັ່ງໃດ ປະຊາຊົນນ້ອຍ ເລີຍບໍ່ມີເລື່ອງຫຼາຍ. ຄືຕ່າງປະເທດນະ ເຂົາມີປະຊາຊົນຫຼາຍ ກໍເລີຍມີເລື່ອງມາກ. ຢູ່ລາວເຮົາມີປະຊາກອນ 7-8 ລ້ານຄົນ ພໍຢູ່ສ່ຳນີ້ນະ. ເຖິງແມ້ວ່າໄປບິນທະບາດພໍໄດ້ຢູ່ໄດ້ກິນ ກະບໍ່ພໍໄດ້ຂາຍດອກ ພໍໄດ້ຢູ່ໄດ້ກິນນະ. ຢູ່ບ່ອນອື່ນຊິ ໂອ້ ຈົນໄດ້ຂາຍພຸ້ນໃດ໋. ເອົາ ບິນທະບາດໄດ້ຫຼາຍເນາະ ເອົາມາຂາຍ ຂາຍກໍບໍ່ໄດ້ຂາຍໃຜນະ ຂາຍໃຫ້ອອກຕົນຍາດໂຍມໃນວັດນີ້ແຫຼະໄດ້ກິນນະ. ຂາຍບຸນຂາຍວາສະໜາ ຂາຍບຸນການບາລະມີ ໄດ້ແຜ່ ໄດ້ໃຫ້ອອກຕົນຍາດໂຍມໄດ້ຢູ່ໄດ້ກິນ. ວັດເຮົາປີນີ້ ໂອ້ ຈະເລີນ ຈະເລີນຂຶ້ນຕາມລຳດັບ ລຳດັບ. ມື້ອື່ນນີ້ ຄືພະອາຈານເວົ້າລະ ມື້ອື່ນນີ້ກໍຊິມີ ເບື້ອງຕົ້ນກໍຊິມີພິທີບວງສວງ ບວງສວງເສັດຮຽບຮ້ອຍກໍທອດຜ້າປ່າ ຜ້າປ່າເຮັດສາລົງສາລານີ້ລະ. ພໍດີວ່າແມ່ໃຫຍ່ຄຳພວງບໍ່ເອົາຈັກກອງບໍ່ເນາະ ເບິ່ງກ່ອນ ເລື່ອນໂທລະສັບເບິ່ງກ່ອນ. ພໍດີຄະນະສາຍບຸນຂອງປະທານວຸດຈອງພະພຸດທະຮູບ ແມ່ໃຫຍ່ຄຳພວງນີ້ເອົາລະໄດ໋ ກອງໜຶ່ງຕໍ່ກ້ອນນະ ຖວາຍໄປແລ້ວ ກອງຜ້າປ່າກອງໜຶ່ງ. ມື້ນັ້ນຄະນະປະທານວຸດບໍ່ໄດ້ຖວາຍ ກໍເລີຍຊິມາຖວາຍ. ອອກຕົນຍາດໂຍມບາງຄົນວ່າ ອາຈານ ໂອ້ ຂ້ານ້ອຍນີ້ນະ ມີ 10 ພັນ 20 ພັນນີ້ກໍຮັບເປັນເຈົ້າພາບຜ້າປ່ານຳອາຈານໄດ້ບໍ່? ໄດ້ ກໍຮ່ວມບຸນຮ່ວມທານ. ຕໍ່ຍອດຫວາ? ໄດ້ ເອົາໄວ້ຕໍ່ຍອດເອົາເນາະ. ແມ່ອອກຢາກໃຫ້ແມ່ອອກຄຳພວງຕໍ່ຍອດເທົ່າໃດ ເວົ້າເລີຍນະ. ນັ້ນນະ ເພິ່ນຫົວນະ ຕາມກຳລັງຊັບ ກຳລັງສັດທາ. ມື້ກ່ອນນະກໍໄປຊຳເໜືອ ໂອ້ຍ ຕາຍ ຕາຍ ຕາຍ. ໄປຊຳເໜືອນີ້ຢ້ານເນີເຈົ້າເອີຍ. ຖ້າຜູ້ໃດແມ່ນເປັນຄົນແບບແພ້ອາກາດງ່າຍ ເປັນຄົນຢູ່ຍາກກິນຍາກ ແລ້ວແມ່ນໄປບໍ່ໄດ້. ພະອາຈານໄປນອນ ແມ່ອອກເອີຍ ນອນຢູ່ໄອ້ລິມຫາດຊາຍ. ຫາດຊາຍກະຫາດຊາຍທະເລຍັງໄຄແມ້ ຫາດຊາຍຫ້ວຍ ກ້ອນຫີນສ່ຳກຳປັ້ນກຳປັ້ນນີ້ນອນເຕັງ. ປານນີ້ຍັງເຈັບຫຼັງຢູ່ນີ້ ນີ້ ໂອ້ ເຈັບນີ້ເລີຍນະ. ເນ່ຍ ຕອນນີ້ຍັງເຈັບຂັດປາບໆ ກ້ອນຫີນມັນເຕັງ ເຕັງກ້ອນຫີນແລ້ວເສັ້ນປະສາດມັນທັບ. ຜ້າຫົ່ມກະຄືເວົ້ານັ້ນແຫຼະ ຫົ່ມຈີວອນ ເປັນພະງ່າຍ ຢູ່ງ່າຍ ກິນງ່າຍ. ໂອ້ ຄັກມ່ວນ. ແຕ່ຖ້າຜູ້ໃດແບບມັກຫຼູ ມັກຫຼູຢູ່ສະບາຍ ແມ່ນໄປບໍ່ໄດ້ ຕິດອົງຕິດແອ. ຄືພະອາຈານນີ້ກິນງ່າຍ ຢູ່ງ່າຍ ໄປງ່າຍ ໄດ້ຍ້ອນແຕ່ຍັງຂີ່ລົດແມ່ອອກຄຳພວງ. ຖ້າແມ່ນຂີ່ລົດອີຕອກອີແຕນຊິແມ່ນສາມມື້ຍັງບໍ່ກັບ. ຖ້າໄດ້ໄປປຶບນີ້ຂີ້ຄ້ານມາປັບ. ຫົນທາງນີ້ ໂອ້ຍ ປານວ່າຂຶ້ນສະຫວັນພຸ້ນລະແມ່ອອກເອີຍ. ໄປບ້ານກະພຸ້ນ ຍອດຫ້ວຍຍອດຮອກພຸ້ນນະ ຜີບໍ່ທ່ອງຄົນບໍ່ທ່ຽວ. ຄິດເບິ່ງ ນັ່ງລົດເໝິດມື້ ເຫັນລົດແຕ່ສອງຄັນ ໂທ້ຍ ເນາະ ນັ່ງລົດເໝິດມື້ ເຫັນລົດແຕ່ສອງຄັນແມ່ອອກນະ. ພະອາຈານກໍເລີຍວ່າ ເອົ້າ ນັ່ງລົດເໝິດມື້ ເຫັນແຕ່ລົດສອງຄັນ. ໂອ້ ຍາພໍ່ບຸນລ້ອມກໍເຂົ້າມາເບິ່ງໄດ້ເນາະ ຢູ່ທ່າແຂກໂພນພິມ ເພິ່ນກຳລັງສ້າງຫໍກອງ. ພະອາຈານກໍເລີຍວ່າ ໂອ້ ຖ້າເຂົານິມົນໄປເທື່ອໜ້າຊິ ຂໍເບິ່ງເຊັກໄລຍະທາງກ່ອນເດີ. ຖ້າໄປແຖວຊຳເໜືອ ສົມມຸດວ່າແມ່ອອກຄຳພວງ ໂອ້ ນິມົນໄປເດີ. ຖ້າໄປແຖວຊຳເໜືອນີ້ໄປ ແຕ່ຖ້າອອກໄປນອກຊຳເໜືອຊຳໃຕ້ພຸ້ນຊິ ໂອ້ ຢາກຍອມເນາະ ໄປບໍ່ໄຫວ ຍອມແລ້ວ. ຖວາຍບ້າງລະລ້ານກໍຢາກຍອມ. ເຈັບຫຼັງ ຮັກສາສຸຂະພາບກ່ອນຊ່ວງນີ້ ຢ້ານບໍ່ເຖົ້າ. ຢ້ານໄປຫຼາຍບ່ອນນັ້ນບ່ອນນີ້. ເອົ້າ ຄູ່ມື້ນີ້ເອງຮຶກ ພໍ່ອອກແມ່ອອກເອີຍ ໄປໃສມາໃສກະພະກະລຳບາກຄືກັນ ຄືແມ່ອອກຫັ້ນລະ ນ້ຳມັນກະແພງເນາະ ຊ່ວງນີ້ ໄດ້ຍ້ອນແຕ່ວ່າຍັງລົງ ນ້ຳມັນກະເລີ່ມລົງແລ້ວ. ພະອາຈານກະເລີຍໄປນັ້ນໄປນີ້ກະບໍ່ຢາກໄປ ເພາະວ່າບໍ່ມີເງິນຄ່ານ້ຳມັນ. ໄປກິດນິມົນເທື່ອໜຶ່ງແດ່ແມ່ອອກ ພະອາຈານນີ້ ສົມມຸດວ່າໄປວຽງເນາະ ໄປປຶບ ພະອາຈານໄປນີ້ ໄປທາງວຽງນີ້ ໄປກັບນີ້ແມ່ນ 1.5 ລ້ານເລີຍ. ເຂົ້າວຽງໄປທາງພຸ້ນນະ ໄປປຶບ ທັງໄປທັງກັບນີ້ແມ່ນ 1.5 ລ້ານ ຄ່ານ້ຳມັນນະ ຄ່ານ້ຳມັນລົດນະ. ບັດນີ້ພໍ່ອອກແມ່ອອກຖວາຍຊອງເທົ່າໃດ? 100,000 ພະອາຈານກໍໄປ ເພາະວ່າເຮົາໄປເພື່ອຫຍັງ? ໄປໂປດອອກຕົນຍາດໂຍມ ໄດ້ບໍ່ໄດ້ກໍໄປນະ ຂໍພຽງແຕ່ເຂົານິມົນ. ແຕ່ຖ້ານິມົນຫຼາຍເທື່ອແລ້ວ ພະລິນກໍບໍ່ໄປໃດ໋ ບໍ່ມີຄ່ານ້ຳມັນນະ ໄດ້ຍ່າງໄປແລ້ວບໍ່ອໍ. ກໍເລີຍບອກວ່າຊ່ວງນີ້ພະອາຈານຂໍຢູ່ວັດ ບໍ່ໄດ້ຮັບກິດນິມົນ. ວັນທີ 20 21 22 23 24 25 26 ຈົນຮອດ 29 30 ພະອາຈານກໍບໍ່ໄດ້ຢູ່ ພະອາຈານກໍຊິໄປປະຕິບັດທຳ ປິດວາຈາ ພາວະນາກ່ອນ ຂໍໄປພາວະນາ ໄປປະຕິບັດທຳ ພັກຈິດພັກໃຈ ເສີມບຸນເສີມບາລະມີໃຫ້ກັບເຈົ້າຂອງກ່ອນ ເພາະວ່າຊ່ວຍອອກຕົນຍາດໂຍມມາຫຼາຍແລ້ວ ແລ້ວກໍຊິໄດ້ຊ່ວຍອອກຕົນຍາດໂຍມເປັນບາງເຂດພິເສດ. ຢ່າງແມ່ອອກຄຳພວງນີ້ ໂອ້ ບອກວ່າອະທິຖານໃຫ້ຂ້ານ້ອຍແດ່ເດີ ອະທິຖານໃຫ້ຄູ່ມື້ ຄູ່ມື້ໃຫ້ສຳເລັດວຽກງານໜ້າທີ່. ເພາະສະນັ້ນລະ ມື້ອື່ນນີ້ເນາະ ແມ່ອອກເນາະ ໄດ້ບ່ອນຢູ່ບ່ອນນອນລະຕິ ແຕ່ລະຄົນ. ຕອນນີ້ກຳລັງເຮັດຫ້ອງ ມາຂ້າງໜ້າຊິໃຫ້ໄດ້ນອນຫ້ອງແອລະ ແມ່ອອກເອີຍ. ນອນຫ້ອງອອກຫ້ອງແອສະບາຍ. ຊ່ວງນີ້ນອນກາງດິນກິນກາງຊາຍກັນເດີ. ຫ້ອງກໍຕອນນີ້ມີເຈົ້າພາບໄປແລ້ວຫ້າຫ້ອງ. ມີ ເບິ່ງເດີ ມີໂຍມແມ່ເມດຕາກັບແມ່ເດືອນນີ້ຫ້ອງໜຶ່ງ, ແມ່ໂມຫ້ອງໜຶ່ງ, ແລ້ວກະແມ່ອີ່ຫຍັງລະ ຜູ້ໃດລະວ່າອີກຜູ້ໜຶ່ງອະ? ໂອ້ ລືມໄປເດ້ ບໍ່ໄດ້ຈົດເບິ່ງກ່ອນ. ແມ່ກາບ ແມ່ກາບອີກຫ້ອງໜຶ່ງ ແລ້ວກະແມ່ນ້ອງ ຫຼື ແມ່ຈິລະນຸດນີ້ອີກຫ້ອງໜຶ່ງ ໄດ້ສີ່. ຕອນນີ້ຍັງເຫຼືອສາມ ຫ້ອງລະ 35,000. ຖ້າໃຫ້ 50,000 ກໍບໍ່ເປັນຫຍັງ. ເອົາຈັກຫ້ອງບໍ່? ແມ່ຄຳພວງເອົາອີກຫ້ອງໜຶ່ງ. ໂອ້ຍ ຈົດໄວ້ກ່ອນ ຢ້ານລືມ. ເບິ່ງກ່ອນ. ສາທຸ ອະນຸໂມທະນາ ສາທຸນຳກັນ. ສາທຸແດ່. ຊິໄດ້ມານອນໃດ໋. ແມ່ເມດຕາ ແມ່ເມດຕາ ແມ່ເດືອນ ແມ່ເມດຕາ ແມ່ເດືອນ ໜຶ່ງຫ້ອງ ແມ່ຈິລະນຸດ ຫຼື ແມ່ນ້ອງ ໜຶ່ງຫ້ອງ ແມ່ແມວ ແມ່ໂມ ແມ່ໂມໜຶ່ງຫ້ອງ ແມ່ໂມໜຶ່ງຫ້ອງ ແມ່ສິລິ ແມ່ສິລິໜຶ່ງຫ້ອງ ໜຶ່ງ ສອງ ສາມ ສີ່ ແມ່ກາບໜຶ່ງຫ້ອງ ແມ່ກາບ ແມ່ສິລິນີ້ ໂອ້ ປະສົບຜົນສຳເລັດໄດ໋. ພະອາຈານຊິເລົ່າໃຫ້ຟັງ ບໍ່ຮູ້ວ່າຕອນນີ້ຊາວເບິ່ງບໍ່. ແມ່ສິລິນີ້ເປັນຄົນຈັງຫວັດຊຽງຮາຍພຸ້ນ ອັນນັ້ນກໍແມ່ນຢູ່ຍອດພູເຂົາພຸ້ນແມ່ອອກ. ນິມົນພະອາຈານໄປສູດເຮືອນ ບອກວ່າ ໂອ້ ລູກພະເອີຍ ນິມົນໃຫ້ມາສູດເຮືອນເຮັດພິທີໃຫ້ແດ່. ພະອາຈານກໍໄປ ບັດນີ້ພໍໄປປຶບ ແມ່ສິລິກໍເລີຍ ອາຈານເອີຍ ຕອນນີ້ນະ ແມ່ນີ້ໄດ້ຜົວຝຣັ່ງ ໄດ້ຜົວຝຣັ່ງ ຢູ່ນຳຜົວກໍປະມານຫຼາຍປີແລ້ວ 10 ກວ່າປີແລ້ວ. ບັດນີ້ກໍເລີຍຢາກໃຫ້ຜົວຝຣັ່ງນີ້ຂຽນພິໄນກອກພິໄນກຳໃຫ້ ອະທິຖານໃຫ້ແດ່ເດີ. ປຶບ ພະອາຈານອະທິຖານຊ່ວຍ ກັບໄປປະເທດຝຣັ່ງ ໄປອາເມລິກາ ຜົວກໍຂຽນມໍລະດົກຕົກທອດໃຫ້ໝົດ ຊັບສິນສົມບັດ ບໍ່ນ້ຳມອກນ້ຳມັນ ຊັບສິນ ແກ້ວແຫວນເງິນທອງ ທີ່ນົງທີ່ນາ ທີ່ລອກທີ່ໄຮ່ ຊັບສິນ ເວົ້າແມ່ນຫຍັງ ແມ່ນມອບໃຫ້ແມ່ສິລິໝົດ. ໂອ້ຍ ປານວ່າຖືກລົດໂຕ້ ແມ່ອອກ. ລູກສາວກໍໄດ້ປະສົບຜົນສຳເລັດ ກໍເລີຍຈອງໃຫ້ພະອາຈານເປັນເຈົ້າພາບຊ່ວຍນັ້ນອີກຫ້ອງໜຶ່ງ ແມ່ຄຳພວງອີກອັນໜຶ່ງເນາະ. ຕອນນີ້ໄດ້ຈັກຫ້ອງແລ້ວເບິ່ງ ໜຶ່ງ ສອງ ສາມ ສີ່ ຫ້າ ຫົກ ອ້າວ ຫົກຫ້ອງ ຍັງເຫຼືອຫ້ອງສຸດທ້າຍຊ້ຳບາດນີ້. ເບິ່ງກ່ອນ ຫົກຫ້ອງແລ້ວ ເບິ່ງເດີ ແມ່ສິລິ ເຈັດຫ້ອງຍັງເຫຼືອ ເບິ່ງໃນໂທລະສັບຜູ້ໃດຊິຈອງເບິ່ງກ່ອນ ເບິ່ງ ແມ່ເມດຕາໜຶ່ງຫ້ອງ ແມ່ເມດຕາ ແມ່ເດືອນໜຶ່ງຫ້ອງ ແມ່ຈິລະນຸດໜຶ່ງຫ້ອງ ແມ່ສິລິໜຶ່ງຫ້ອງ ແມ່ໂມໜຶ່ງຫ້ອງ ແມ່ກາບໜຶ່ງຫ້ອງ ແມ່ໃຫຍ່ຄຳພວງໜຶ່ງຫ້ອງ ໜຶ່ງ ສອງ ສາມ ສີ່ ຫ້າ ຫົກ ເອົ້າ ເຫຼືອຫ້ອງສຸດທ້າຍ 35,000 ເບິ່ງກ່ອນ ໃນເຟສບຸກຜູ້ໃດຢາກຈອງເປັນເຈົ້າພາບ ເບິ່ງກ່ອນ ຖ້າອ່ານຜູ້ໃດຢາກເປັນເຈົ້າພາບ ຄອມເມັນມາເດີແມ່ໃຫຍ່ເດີ ຫ້ອງສຸດທ້າຍລະໃດ ດຽວວ່າ ໂອ້ຍ ຂ້ານ້ອຍກໍຢາກໄດ້ແທ້ອາຈານ ວ່າຊັ້ນ ຢາກໄດ້ກໍຢາກຍອມແລ້ວ ເບິ່ງກ່ອນ ເບິ່ງກ່ອນ ຜູ້ໃດຢາກຮັບເປັນເຈົ້າພາບເດີ ຫ້ອງສຸດທ້າຍກົດໜຶ່ງມາເດີ ເບິ່ງກ່ອນ ອາຈານ ຫ້ອງລະເທົ່າໃດ? ນີ້ໆ ເອົາ ຫ້ອງລະ 35,000 ໄດ ສາທຸ ສາທຸ ນີ້ໆ ເບິ່ງກ່ອນ ແມ່ຫ້ອງໜຶ່ງ ເອົາ ແມ່ບຸນມີ ແມ່ບຸນມີ ກອງສີຫາລາດ ນີ້ ຂ້ອຍເວົ້າແລ້ວ ຈົບ ປິດມື້ນີ້ນະ ໂອ້ ສຸດຍອດ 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 ແມ່ບຸນມີເດີ ແມ່ບຸນມີ ເອົາ ປິດແລ້ວ ໂອ້ຍ ແມ່ແອບໍ່ທັນຊ້ຳ ແມ່ແອເອີຍ ເສຍດາຍ ເອົາໄວ້ກຸຕິຊ້ຳແມ່ແອເນາະ ແມ່ແອເຮົານີ້ ເອົາ ຈັ່ງໃດກໍຢ່າ ມື້ນີ້ນະ ໄດ້ຄົບແລ້ວ ຄົບຫ້ອງລະເດີ ເຈັດຫ້ອງລະເດີ ເຈັດຫ້າເທົ່າໃດແມ່ອອກ? ເຈັດຫ້າ 35 ເນາະ ໂອ້ 350,000 ພາຍໃນບໍ່ກີ່ນາທີແໝ ນີ້ແຫຼະວ່າພະອາຈານວ່າປາຕິຫານມີຈິງ ເຖິງຄິວຄຸນໂຍມແລ້ວນາ ເສດຖີຄົນໃໝ່ ເສດຖີຄົນຕໍ່ໄປ ຂໍໃຫ້ເປັນຄຸນໂຍມ ແຕ່ຕອນນີ້ນະ ເຖິງຄິວອາດຕະມາກ່ອນແລ້ວໂຍມເອີຍ ເຖິງຄິວຫຼວງພີ່ແລ້ວ ເຖິງຄິວພະອາຈານແລ້ວ ໂອ້ ເຕັມຄັກລະບາດນີ້ນະ ເຕັມຄັກແລ້ວ ບໍ່ຮັບອີກແລ້ວ ດຽວເອົາພຸ້ນລະ ດຽວຄ່ອຍວ່າກັນທີຫຼັງ ໂອ້ ເພາະວ່າພະອາຈານກໍຊິໄດ້ຂຽນຊື່ຂຽນນາມສະກຸນຕິດຢູ່ຫ້ອງ ເພີເວີ ເພີເວີຢູ່ ໂອ້ ຄັກໆໆໆ ສາມຫ້າ 15 ເຈັດຫ້າເທົ່າໃດແມ່ອອກ? ເຈັດຫ້າ 35 ແລ້ວເຈັດກໍປະມານ 370,000 ໂອ້ 370,000 ພາຍໃນບໍ່ກີ່ນາທີ ປະໂທ ນີ້ລະ ຂະໜາດສວດຄາຖາເງິນລ້ານແຕ່ສາມສີ່ຈົບໜຶ່ງໄດ໋ນີ້ແມ່ອອກ ປິດລະເດີ ຫ້ອງເດີ ປິດລະເດີ ເຈົ້າພາບຫ້ອງເນາະ ແມ່ເມດຕາ ແມ່ເດືອນ ແມ່ຈິລະນຸດ ຫຼືວ່າແມ່ນ້ອງ ແມ່ໂມ ແມ່ສິລິ ແມ່ກາບ ແມ່ໃຫຍ່ຄຳພວງ ແມ່ບຸນມີ ສ່ວນແມ່ແມວ ແມ່ແມວນີ້ຮັບເປັນເຈົ້າພາບຊ່ວຍຫຼັງຄາເນາະ ແມ່ແມວຢູ່ອາເມລິກາ ເອົາ ສາທຸ ສາທຸ ບຸນນຳຄ້ຳຊູເດີ ເອົາ ພະອາຈານຊິໄດ້ພາອອກຕົນຍາດໂຍມເບິ່ງສະຖານທີ່ກັນ ໃຫ້ຍາດໂຍມເບິ່ງໄລສົດນີ້ ເບິ່ງສະຖານທີ່ ເອົາ ຜູ້ໃດຢາກເບິ່ງສະຖານທີ່ ກົດໜຶ່ງເຂົ້າມາເດີ ເອົາ ເປັນຈັ່ງໃດແມ່ໃຫຍ່? ໂດຍ ໂອ້ ເນາະ ມື້ອື່ນເນາະ ເອົາ ສາທຸ ສາທຸ ນີ້ໆ ເອົາ ປິດຕູ້ແດ່ເດີ ປິດຕູ້ແດ່ເດີ ໄອ້ຈົວເຮົາຢູ່ໃສ? ໄປເຮັດວຽກແດ່ເນາະ ຫາ ດຽວພະອາຈານຊິພາໄປຊົມເດີ. ອັນນີ້ແມ່ເສີມ ແມ່ນວນສາ ເສີມບຸນເສີມບາລະມີ ອັນນີ້ເປັນເຈົ້າພາບເສີມບາລະມີເນາະ ມື້ອື່ນຕອນແລງ. ອັນນີ້ຊຸດເທົ່າໃດອັນນີ້? ໂອ້ ຊຸດໃຫຍ່ເລີຍ ສາທຸ ໃຫ້ເຈົ້າມັ່ງ ໃຫ້ເຈົ້າມີ ໃຫ້ເຈົ້າລ່ຳເຈົ້າລວຍ ໃຫ້ເຈົ້າມີໂຊກມີລາບ ສຸຂະພາບແຂງແຮງ ໂຊກດີລ່ຳລວຍໄດ໋ ລວຍແລ້ວຢ່າລືມກັນໄດ໋ເຮົານະ ສາທຸ ຮັບໃຫ້ແລ້ວ ມື້ອື່ນໄດ໋ ຢ່າລືມໄດ໋ ສະແດງວ່າມື້ອື່ນນີ້ເຮົາໝົດມື້ເນາະ ເຮົາເນາະ ເຫັນບໍ່ ແມ່ໃຫຍ່ເພິ່ນນະ ເສີມລະໄດ໋ ເພິ່ນເສີມບາລະມີລະໄດ໋ ບັດນີ້ໝົດທຸກໝົດໂສກໝົດໂລກໝົດໄພລະ. ອ້າວ ນະ ຄະນະເຮົາມາຈາກຄົນລະອີ່ແມ່? ມາສີ່ ສີ່ຄົນເນາະ. ໂອ້ ອ້າວ ສາທຸ ສາທຸ ຮັບໄປແລ້ວເດີແມ່ເດີ. ບ່ອນຢູ່ບ່ອນນອນໄດ້ແລ້ວເນາະ? ກໍນອນຕາມພື້ນຕາມນັ້ນລະເນາະ ສະບາຍ ສະບາຍ. ໂອ້ ມາຂ້າງໜ້າຊິໄດ້ນອນຫ້ອງແອລະໄດ໋. ອັນນີ້ແມ່ນ FC ຕັວຍົງ. 1 ໂມງ 2 ໂມງ ຂ້ານ້ອຍບໍ່ລົງໄລຟ໌ສົດ. ໂອ້ຍ ຟັງຂ້ານ້ອຍໄປ ຢ່າໄປຟັງຄວາມສະເພາະອອກສັນເພັດນະ ໃຫ້ລາວແຖນວດຊະ. ບອກວ່າຈັ່ງຊີ້ ຖ້າເຈົ້າບໍ່ແຖນວດນີ້ ຂ້ອຍບໍ່ເຂົ້າເບິ່ງ ບັດນີ້ ຂ້ອຍບໍ່ແຊໃຫ້ເຈົ້າ. ເຄາະຫົວໃຫ້ເນາະ. ອ້າວ ສາທຸ ເຮັງໆ ລວຍໆ ປັງໆ ເອົາ ໃຫ້ມີໂຊກມີໄຊ ໃຫ້ລັດຄິ້ວລວຍໃຫ້ແດ່. ໂອ້ ຂ້ອຍຊິເຄາະອອກຕົນຍາດໂຍມໃນໜ້າເຟສບຸກ ເອົາ ກົ້ມຫົວລົງມາເດີ ກົ້ມຫົວລົງມາເດີ ຊິເຄາະເອົາ ເຮັງໆ ລວຍໆ ປັງໆ ເອົາ ພຽງ. ດຽວຊິພາອອກຕົນຍາດໂຍມໃນໄລຟ໌ສົດໄປເບິ່ງ. ມື້ອື່ນນີ້ພະອາຈານໄດ້ຂາແຂງ ຂະໜາດຂ້ານ້ອຍລົງອັນນັ້ນໄປມື້ແລງ ແປັບດຽວ 5,000 ຄົນ ຄົນເຂົ້າເບິ່ງ. ນະ ສະເພາະມາເຟສຂ້ານ້ອຍເປັນພັນ. ມາ ມາ ມາຖ່າຍຊະ ມາ ມາ ມາຖ່າຍຊະ ມື້ອື່ນດຽວບໍ່ມີເວລາ. ກິນເຂົ້າກິນປາແລ້ວບໍ່ແມ່ໃຫຍ່? ກິນແລ້ວຈ້າ. ຖ້ານັ້ນມື້ອື່ນກະ ຖ້າຜູ້ໃດເລີຍເຮັດຄົວເປັນ ຄົວເກັ່ງ ເຮັດແຕ່ງອາຫານເກັ່ງ ຜູ້ໃດເຮັດເປັນໄດ້ລະ ກິນເກັ່ງຄ່ະ ຊິໄດ້ເຮັດອາຫານຊ່ອຍ ເພາະວ່າງານຫຼາຍ ແມ່ຄົວ ຢ້ານແມ່ຄົວບໍ່ທົ່ວບໍ່ເຖິງບໍ່ທັນ. ເຈ້ ສາທຸ ເອົາ ຕາມນັ້ນເດີ ດຽວພະອາຈານຊິພາສາຍບຸນເບິ່ງສະຖານທີ່ກ່ອນ. ຕອນນີ້ພາອອກຕົນຍາດໂຍມເລາະຊົມເນາະ ສະຖານທີ່ ນີ້ໆໆ ໂອ້ ນ້ອຍນັກເດ້ທີ່ພະອາຈານຈະໃຫ້ໄດ້ເບິ່ງນີ້ນະ. ອ້າວ ສາທຸບຸນ ສາທຸບຸນ ບຸນນ້ຳຄ້ຳຊູເດີ. ຕອນນີ້ກຳລັງເອົານ້ຳເຂົ້າອ່າງນ້ຳມົນເນາະ. ນີ້ໆ ຕອນນີ້ກຳລັງເອົານ້ຳເຂົ້າອ່າງນ້ຳມົນ ເພື່ອທີ່ຈະເຮັດພິທີສວດນ້ຳມົນມື້ອື່ນໄດ໋. ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳຟັງຢູ່ໃສ? ອັນນີ້ແມ່ນນ້ຳມາຈາກພື້ນບາດານພຸ້ນເລີຍ ເຮັດນ້ຳບາດານ ເອົານ້ຳບາດານ ໂປ້ມນ້ຳບາດານຂຶ້ນມານີ້. ໂອ້ ນີ້ລະຄືຜົນງານ ເງິນທຸກບາດທຸກກີບທຸກສະຕັງທີ່ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳໄດ້ບໍລິຈາກເດີ ອັນນີ້ເດີ ໄດ້ມາເຮັດມາກິນມາທານ ມາສ້າງມາສາ ມາຮ່ວມອຸປະໂມທະນາ ພະອາຈານກໍເອົາມານີ້ແຫຼະ ມາເຮັດມາທຳນີ້ແຫຼະເນາະ. ແລ້ວກໍຂໍອະນຸໂມທະນາບຸນກັບແມ່ເມດຕາເດີ ທີ່ຖວາຍປັດຈຸປັດໄຈ 1,200,000 ບາດເນາະ 1,200,000 ກວ່າບາດເນາະ ເປັນເຈົ້າພາບເຈົ້າສັດທາ ເນື່ອງດ້ວຍມີໂຊກ 12 ລ້ານບາດເນາະ ຮັບໃຫ້ແລ້ວເດີ ໃຫ້ເຈົ້າໄດ້ອີກເດີແມ່ໃຫຍ່ເດີ ໃຫ້ເຈົ້າຖືກອີກໄດ໋ແມ່ໃຫຍ່ເມດຕາເອີຍ. ສົມມຸດວ່າຖ້າແມ່ເມດຕາຖືກ 12 ລ້ານອີກ ບັດນີ້ເນຍຖວາຍລູກພະເທົ່າໃດເນາະ? ໂອ້ ນີ້ໆ ອັນນີ້ຄືແມ່ເມດຕາເປັນເຈົ້າພາບເນາະ ອັນນີ້ຄືແມ່ເມດຕາເປັນເຈົ້າພາບແກ້ບົນທີ່ມີໂຊກມີລາບ ອັນນີ້ໆ ອັນນີ້ກໍຄືເຮັດພິທີບາສີບວງສວງເຈົ້າປູ່ເຈົ້າຍ່າ ເທບໄທເທວາສິ່ງສັກສິດ ເນື່ອງດ້ວຍແມ່ເມດຕາມີໂຊກມີລາບ. ສາທຸ ສາທຸ. ເອົາ ດຽວພະອາຈານກໍຊິພາຊົມພາເບິ່ງສັກເລັກສັກນ້ອຍ. ນີ້ ອະທິຖານເອົາເດີ ຂໍພອນອະທິຖານເຈົ້າປູ່ເຈົ້າຍ່າເດີ. ເອົາ ອະທິຖານເອົາ ຜູ້ໃດຕັ້ງຈິດຕັ້ງໃຈອະທິຖານນີ້ ແມ່ເມດຕາກໍອະທິຖານຜ່ານໂທລະສັບນີ້ແຫຼະ ມີໂຊກກ້ອນໃຫຍ່ນະ 12 ລ້ານເນາະ. ສາທຸ ໃຫ້ແມ່ເມດຕາ ຫຼື ອອກຕົນຍາດໂຍມແມ່ໆທີ່ເຫັນຄລິບນີ້ ໄລຟ໌ນີ້ ມີໂຊກນຳເຂົາເດີ. ສາທຸ ແມ່ສຸພິດຟັງຢູ່ບໍ່ເນາະ? ແມ່ສຸພິດ ແມ່ປະນອມ ແມ່ພາ ຫຼືວ່າຍາດໂຍມຍາຕິທຳ. ໂອ້ ນີ້ໆໆ ໃຫ້ກຳລັງໃຈອາຈານໃຫຍ່ນີ້ ສາທຸ. ອ້າວ ໂຍມແມ່ແອເນາະ ສາທຸ. ອ້າວ ນີ້ໆ ເປັນກຳລັງໃຈ. ໂອ້ ທຳສວຍເລີຍນະ ຄັກໆໆໆ ເບິ່ງດູ ຍາດໂຍມຍາຕິທຳເຂົາເຈົ້າມາຈັດພິທົງພິທີບວງສວງໄດ໋. ປົກກະຕິນີ້ ລະຈັດນີ້ ມັນມີກີ່ຊຸດ ມີກີ່ແບບ ອາຈານໃຫຍ່? ມີຫຼາຍແບບຄັບ ມີຫຼາຍແບບເນາະ. ແລ້ວແຕ່ເຈົ້າພາບ ແລ້ວແຕ່ເຈົ້າພາບຄັບ. ນີ້ກໍຖືວ່າເຍອະມາກ ນະ. ຕົວນີ້ນີ້ ປົກກະຕິຖ້າມີເຈົ້າພາບຢາກໃຫ້ມາທຳແບບນີ້ ຊຸດໃຫຍ່ແບບນີ້ ຊຸດລະເທົ່າໄຫຼ່ເນີ້ຍ? 6 ເຖິງ 70,000 6 ເຖິງ 70,000 ເນາະ. ຂອງໄຫວ້ດ້ວຍນະ ຂອງໄຫວ້ ທຸກຢ່າງ ຄົບ ຄົບຊຸດລະ 60,000 70,000 ບາດ ປະມານ ເອົາຕີ 70,000 ນະ ທຳບຸນນີ້ ເພາະວ່າເຄື່ອງທຸກຢ່າງຄືດອກໄມ້ສົດໝົດເລີຍ ທຸກຢ່າງແມ່ນເຮັດສົດ ແລ້ວກໍເຄື່ອງອັນນີ້ໝົດເລີຍ ເຄື່ອງນີ້ກໍເປັນເຄື່ອງອັນນີ້ ເອ ຊຸດນີ້ ເສັດຮຽບຮ້ອຍ ໃຫ້ພະອາຈານບູຊາຕໍ່ໄດ້ໄໝ? ไม่ได้เอากลับเลยอะครับ มันมีหลุดๆ บ้างอย่างเงี้ย ເອົາ ເອົາໄວ້ ໃຊ່ໄໝ? ໄດ້ໄໝ? ຄັບ ໄດ້ ແລ້ວກໍຄິດລາຄາເລີຍວ່າເທົ່າໄຫຼ່ ເທົ່າໄຫຼ່. ໂອ້ ເນາະ ພະອາຈານ ຂ້າງໜ້າກໍຍາດໂຍມກໍຈະໄມ່ໄດ້ຂົນມາໃຊ່ໄໝ? ດີໄໝ? ไม่ต้องเยอะมาก ສຸດຍອດ. ຜູ້ໃດເນາະຊິເປັນເຈົ້າພາບອັນນີ້ນະ ຊຸດເຄື່ອງບວງສວງບູຊານີ້ ອັນນີ້ຊຸດເທົ່າໄຫຼ່ນະ? ผมเอาแค่ 40,000 40,000 ขาดทุนไป 10,000 ສາທຸ. ປົກກະຕິນີ້ຊື້ນີ້ 50,000 60,000 ຄັບ 60,000 ເນາະ. ບໍ່ ແມ່ຍາຍຄຳພວງ ອັນນີ້ນະ ຊຸດລະ 40,000. ໂອ້ ແມ່ນ ຊິຊື້ເອົານຳລາວເລີຍໃດ໋. ຢາກເປັນເຈົ້າພາບຢູ່ບໍ່? ຖ້າບໍ່ ໂອ້ ແມ່ຍາຍ ແມ່ນຫຍັງ ແມ່ນຫຍັງກໍເອີ້ນແມ່ຍາຍຄຳພວງເລີຍດອຍ. ແນ່ໆ ຮະ ເອົາບໍ່? ຖ້າບໍ່ເອົານີ້ ດຽວໃຫ້ຜູ້ອື່ນເປັນເຈົ້າພາບ. ເອົາອັນນີ້ແຫຼະ ກໍຄືເອົາໄປຊື້ເປັນຂອງວັດເລີຍນະ. ເອົານີ້ນີ້ຊະ ອັນໝໍ້ແຮະ ເຄື່ອງບູຊົງບູຊາແມ່ນຫຍັງນີ້ ຢືນເບິ່ງກ່ອນນີ້ ຊຸດໝົດນີ້ ເຮົາຊື້ເປັນຂອງວັດເລີຍ. ໝົດເລີຍລະ ຄົບເລີຍລະ ຊຸດດຽວນີ້ ແຕ່ທັງໝົດນີ້ນະ ຖ້າຊື້ໃໝ່ນີ້ 65,000. ອັນນີ້ລະຊຸດໜຶ່ງ 40,000. ເຮົາຊື້ເອົາ ຂໍບູຊາ ນີ້ໆ ອາຈານໃຫຍ່ຖວາຍເຮົາເລີຍນີ້ ຕາ 20,000. หมายถึงว่าซื้อมาทั้งหมดอะ 60,000 แต่คิดแค่ 40,000. ຟັງນະ ຊຸດນີ້ນະ 60,000 ບາດ ຊຸດຕົວນີ້ນະ ເຄື່ອງອັນນີ້ນະ ເຄື່ອງເຮົາ ຖ້າເຮົາຊື້ເລີຍນະ ກໍຄືແບບມີງານມີຫຍັງ ເຮົາກໍເອົາຂຶ້ນບູຊົງບູຊາຕະຫຼອດ ໄດ້ໃຊ້ຕະຫຼອດ. ບາດນີ້ຂອງອາຈານໃຫຍ່ເພິ່ນຊື້ມາ 60,000 ຄັບ ຊື້ມາ ບາດນີ້ເຮົາກໍເລີຍແບບວ່າ ລາວກໍເລີຍວ່າ ເອົາ ຖວາຍ 20,000 ກໍຍັງເຫຼືອສີ່ ເຈົ້າຖວາຍມາ 20,000. ແມ່ນ ຫານເຄິ່ງບໍ່ເຮົາ? ຂ້ານ້ອຍ 1,000. 1,000 ໄດ້ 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 ໄດ້. ໂອ້ ສາທຸ ນີ້ ອັນນັ້ນຂ້ານ້ອຍໂອນ 1,000 ພໍບໍ່? ພໍ ພໍ ໂອນອັນນີ້ ໄດ້ ໄດ້ ໂອນແລ້ວໄດ້ອັນນັ້ນນະ ໂອນແລ້ວບໍ່? ໂອ້ ສາທຸ ໂອ້ ເວົ້າປຶບໄດ້ປັບ ສາທຸ ໃຫ້ເຈົ້າມັ່ງ ໃຫ້ເຈົ້າມີເດີນາງເດີ ຂ້ານ້ອຍສຳເລັດ ໃຫ້ເຈົ້າລວຍໆເດີນະ ສາທຸ. ເອົາ ແມ່ໃຫຍ່ຄຳພວງເພິ່ນເປັນເຈົ້າພາບໃຫ້ໄອ້ເຄື່ອງອັນນີ້ ຊື້ເລີຍ. ປົກກະຕິເຂົາຕ້ອງເອົາກັບ ແຕ່ອັນນີ້ບໍ່ເອົາກັບ. ບໍ່ຮູ້ປາຕິຫານນະ ໃຜວ່າປາຕິຫານບໍ່ມີຈິງນະ. ແມ່ໃຫຍ່ນີ້ບໍ່ໝົດເງິນນະ. ໂອ້ ສັກສິດອີ່ຫຼີ. ແມ່ນແລ້ວ ສາທຸແນ່ ແມ່ຊິໂທມາຍັງຕໍ່ຢູ່ນີ້. ໃຫ້ເຮັງໆລວຍໆ. ເອົາ ພໍ່ປູ່ແມ່ຍ່າເດີ ແມ່ໃຫຍ່ຄຳພວງເພິ່ນເປັນເຈົ້າພາບຊື້ເຄື່ອງ ອັນນີ້ເປັນເຄື່ອງບູຊາລະ ໃຫ້ເຮັງໃຫ້ລວຍໃຫ້ປັງໆໄດ໋. ສາທຸ ເປັນ 2,000 ເນາະ. ໂອ້ ເອົາ ພໍ່ອອກຈອນເພັດ ສາທຸນຳເພິ່ນໄດ໋. ສາທຸ ໃຫ້ເຈົ້າຮັບໂຊກໃຫຍ່ ໃຫ້ເຈົ້າມີໄຊ ໃຫ້ຜົວເຈົ້າລັກ ໃຫ້ຜົວເຈົ້າຫຼົງ. ເອົາ ສາທຸ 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 ແນ່ ມີເຈົ້າພາບແລ້ວນະ ອາຈານໃຫຍ່ ມີເຈົ້າພາບຮຽບຮ້ອຍ. ສາທຸ ແນ່ ນະ ໂອ້ໂຫ ພູດປຶບ ມີເຈົ້າພາບປັບ. ນີ້ໆ ຜູ້ໃດຢາກເປັນເຈົ້າພາບເຈົ້າສັດທາຫຍັງກໍບອກເດີ ໂຍມພໍ່ໂຍມແມ່ໂຍມພີ່ເດີ. ມື້ນີ້ແມ່ນມື້ຫາເຈົ້າພາບ ມື້ນີ້ນະ. ມື້ນີ້ຄືມື້ຫາເຈົ້າພາບໃດ໋. ສາທຸ ນີ້ ເບິ່ງດູ ອອກຕົນຍາດໂຍມເອີຍ. ເຂົາເຮັດວຽກເຮັດງານນະ ກາງຄ່ຳບໍ່ໄດ້ຢືນ ກາງຄືນບໍ່ໄດ້ນອນ ມື້ອື່ນສອດແຈ້ງພຸ້ນໃດ໋ນີ້ນະ. ເສັດຮຽບຮ້ອຍ ບວງສວງຕໍ່ນີ້ ປາຕິໂຕ. ເອົາ ເປັນກຳລັງໃຈໃຫ້ລູກສິດລູກຫາ ອອກຕົນຍາດໂຍມ ບໍ່ຮູ້ ເຄື່ອງບູຊົງບູຊາ ຄົບຊຸດເລີຍ. ມື້ອື່ນນີ້ແມ່ນເມືອແຕ່ໂຕໄດ໋ ມື້ອື່ນນີ້ນະ ອາຈານໃຫຍ່ເອີຍ ກັບແຄ່ຕົວນະ. ອ້າວ ສາທຸ ນີ້ ອ້າວ ເຮົາໄດ້ແລ້ວ ເຄື່ອງຊຸດບູຊົງບູຊານະ. ໂອ້ ບາລະມີເກີດແລ້ວ ເຈົ້າປູ່ເຈົ້າຍ່າເອີຍ ລັດຄິວໃຫ້ລູກໃຫ້ຫຼານໄດ້ໃດ໋. ນີ້ກໍຄືຕຽມງົງຕຽມງານ ພິທີອາບນ້ຳ ພິທີສົງກອກສົງການ. ໂອ້ ນີ້ໆໆ ພໍ່ອອກແມ່ອອກກະມາ ນີ້ຄືຖັງນ້ຳມົນເນາະ ຖັງນ້ຳມົນ. ພະອາຈານກໍຊິໄດ້ຕຽມຖັງນ້ຳມົນແລ້ວໄດ໋ບາດນີ້ນະ. ພະອາຈານກໍຊິເຮັດພິທີອະທິຖານ ນີ້ ເຄື່ອງສັກກາລະບູຊາທັງຫຼອກທັງຫຼາຍ. ໂຍມພໍ່ໂຍມແມ່ໂຍມພີ່ຟັງຢູ່ໃສ ຄອມເມັນແດ່ເດີ. ອັນນີ້ຄືພະເຈົ້າອົງດຳໄດ໋ ສາທຸ ນີ້ ພະເຈົ້າອົງດຳ ພະເຈົ້າອົງດຳນຳໂຊກ ໃຫ້ເຮັງໃຫ້ລວຍໃຫ້ປັງໆເດີ ສາທຸ. ເອົາ ເຈົ້າຮັບເປັນເຈົ້າພາບໄອ້ອັນນັ້ນ 1000 ໂດລາ. ເອົາ ດຽວໃຫ້ 6 ລ້ານນີ້ ເມື່ອກ່ອນຍັງຢູ່ບໍ່ເອີຍ? ແລ້ວໝົດແລ້ວບໍ່ເຮີ້ຍ? ໝົດແລ້ວບໍ່ເຮີ້ຍ? ໂອ້ ບໍ່ໄດ້ເອົາມາຊ້ຳ. ອາຈານ ໃຫ້ຜົມຈົດໄວ້ໄໝຄັບ? ຮະ? ໃຫ້ຜົມຈົດໄວ້ໄໝຄັບ? ຕົວໄຫນ? ຈົດວ່າຈະໄດ້ 6 ລ້ານ ແລ້ວກໍໃຫ້ເຊັນສັນຍາດ້ວຍຄັບ. ໂອ້ ອັນນີ້ຖືກຈິງ. ໂອ້ ຖືກຈິງ ຖວາຍຈິງນີ້. ໂອ້ ເຮັງໆ ປັງໆ ເອົາ ສາທຸ. ດຽວໄປຫາມາໃຫ້ກ່ອນ. ອ້າວ ຜູ້ອື່ນນີ້ຕຽມງົງຕຽມງານ. ເອົາ ສາທຸ. ນີ້ໆ ໂອ້ ບ່ອນຢູ່ບ່ອນນັ່ງ ຖ້າມື້ອື່ນມາບໍ່ທົ່ວບໍ່ເຖິງ ກໍຕ້ອງຂໍອະໄພເດີ ໂຍມພໍ່ໂຍມແມ່ເດີ. ພໍດີວ່າຕຽມໄວ້ຫຼາຍພໍສົມຄວນເນາະ. ຖ້າບໍ່ຮອດບໍ່ທົ່ວບໍ່ເຖິງ ກໍຕ້ອງຂໍອະໄພ. ສາທຸ ຍາດຕິທຳຍາດໂຍມ ເຫັນບໍ່ລະ? ນີ້ໆໆ ພຸ້ນນະ. ໂອ້ ຊຸມນີ້ນັ່ງຕາກພັດລົມສະບາຍແທ້ເນາະ. ພຸ້ນນະ. ໂອ້ ໃຫ້ກຳລັງໃຈ. ສາທຸ. ແນ່ ສະບາຍອົກສະບາຍໃຈເນາະ. ແນ່ ໄດ້ເຫັນຕົວຈິງແລ້ວ ເພິ່ນວ່າ. ໂອ້ ພຸ້ນນະ ໃຫ້ກຳລັງໃຈຊຸມແມ່ໃຫຍ່ເພິ່ນກ່ອນ. ໂອ້ ຊຸມນີ້ກະເຮັດໝົດມື້ ກາງຄ່ຳບໍ່ໄດ້ຢືນ ກາງຄືນບໍ່ໄດ້ນອນ. ໂອ້ ດຽວຊິໄປເອົາອັນນັ້ນມາແຈກກ່ອນ. ອັນ 6 ລ້ານນະ ເອົາຢູ່ຫວາ? ເອົາ ນັ້ນ ນີ້ ປະໂທ ຂີ້ມິນເຮົາ. ຮະ ຮະ ເອ ແທ້ຊິລ້າງນ້ຳແລ້ວກໍຝານໆເລີຍກໍໄດ້ນະ. ແມ່ນໆ ແມ່ ໂຕນີ້ນີ້ແມ່ນ. ຮະ ເບິ່ງດູ ຂີ້ມິນຫຼືວ່ານໄຟອັນນີ້? ເບິ່ງດູ ວາງ. ອັນນີ້ວ່ານໄຟ ອັນນີ້ ເອົາວ່ານ ບໍ່ເປັນຫຍັງ. ກໍບໍ່ເປັນຫຍັງ ເຮົາບໍ່ໃສ່ຫຼາຍ. ບໍ່ ມັນຖັງ 20 ຖັງພຸ້ນນະ. ອັນນີ້ວ່ານໄຟ ອັນນີ້ບໍ່ແມ່ນຂີ້ມິນ. ນີ້ເຮັດໄດ໋ ໃສ່ອາບນ້ຳຮ້ອນເລີຍ ອາບຟິດນ້ຳມົນໃສ່ ເຮືອນ ຄືແມ່ອອກອັນໜຶ່ງຫັ້ນ ທັງຮ້ອງ ທັງແຄກ ທັງແຄກ ທັງອ່ານ. ເອົາ ສາທຸ ເບິ່ງດູ ເປັນຈັ່ງໃດແມ່ໃຫຍ່ກິມ? ໂດຍ ຮະ ເຈົ້າບໍ່ຄຸມງານຢູ່ນີ້? ແມ່ນແຫຼະ ແມ່ນແຫຼະ. ພຸ້ນນະ ແມ່ນແຫຼະ ເພິ່ນເຈົ້າເອົາໄດ໋. ເພາະວ່າຂ້ານ້ອຍອາຍຸຫຼາຍກວ່າ. ພີ່ໃຫຍ່ບໍ່ ພີ່ໃຫຍ່ບໍ່ນີ້? ໂດຍ ໂດຍ. ໂອ້ ພຸ້ນນະ ໂອ້ ສາທຸ ເອົາ ເຮັງໆ ປັງໆ ໄດ໋. ໂດຍ ສາທຸ ຢາກໄດ້ແຕ່ໃບນັ້ນໃບ. ໄດ້ ດຽວຊິໄປເອົາມາໃຫ້ກ່ອນ. ອັນນີ້ກໍຄືຕຽມເຄື່ອງສັກກາລະບູຊົງບູຊາອອກຕົນຍາດໂຍມນີ້. ໂອ້ ນີ້ມີທັງອັນນີ້ໄດ໋ ເຈົ້າພາບສີ ເຈົ້າພາບສີ 199,000 ກີບ, ເຈົ້າພາບເຫຼັກເສັ້ນ 299,000 ກີບ, ເຈົ້າພາບກະເບື້ອງດິນເຜົາແກັດລະ 499,000 ກີບ, ເຈົ້າພາບສາຍໄຟດອກໄຟ 999,000 ກີບ, ເຈົ້າພາບປູນຊີມັງ 1,999,000 ກີບ, ເຈົ້າພາບຊາຍ 2,999,000 ກີບ, ເຈົ້າພາບຫີນ 3,999,000 ກີບ, ເຈົ້າພາບເຫຼັກໂຄງຫຼັງຄາ 4,999,000 ກີບ. ປະໂທ້ ເພີ່ມຂຶ້ນ ເພີ່ມຂຶ້ນທີລະເລັກທີລະນ້ອຍ. ເອົາເດີ ຜູ້ໃດຢາກເປັນເຈົ້າພາບ ເຈົ້າສັດທາເນາະ ແມ່ໃບໃສ່ ແມ່ໃບໃສ່ ແມ່ໃບເດີ ເຈົ້າກະຮ່ວມເນາະ ໄຊຍະວົງ ສາທຸ. ເອົາ ຜູ້ໃດຮ່ວມອີ່ຫຍັງກະແຈ້ງຂ່າວເປົ່າເຕືອນມາເດີ. ຜູ້ໃດຢາກຮ່ວມ ຜູ້ໃດຢາກອຸໂປໂມທະນາ ຢາກກິນຢາກທານ ຢາກສ້າງຢາກສາ ເປັນເຈົ້າພາບເຈົ້າສັດທານຳກັນເດີ. ນີ້ໆໆ ເອົາ ສາທຸ ສາທຸ ບໍ່ດູ ພໍ່ໃຫຍ່ແມ່ໃຫຍ່ກະຕຽມງົງຕຽມງານ ເອົາເດີ. ໃຫ້ເຮັງໃຫ້ລວຍໃຫ້ປັງ ໃຫ້ເຈົ້າມັ່ງໃຫ້ເຈົ້າມີ ໃຫ້ເຈົ້າຫາເງິນຫາທອງໝານໆ ຫຼືວ່າຍາດໂຍມທ່ານໃດຢາກຮ່ວມບຸນບໍ່? ຖ້າຜູ້ໃດຢາກຮ່ວມບຸນ ດຽວກົດ 1 ມາ ດຽວພະອາຈານຊິໃຫ້ເລກບັນຊີ ມີບໍ່? ເດີ ໄດ້ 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 ສາທຸ. ອັນນີ້ກະເບື້ອງດິນຂໍເນາະ ກະເບື້ອງດິນຂໍທີ່ຈະເຮັດສາລົງສາລາ. ຜູ້ໃດຢາກຮ່ວມບຸນ ຜູ້ໃດຢາກຮ່ວມບຸນ ຮ່ວມບຸນຮ່ວມກຸສົນ ຮ່ວມບຸນຮ່ວມບາລະມີກັບພະອາຈານ ຝາກກົດ 1 ມາເດີ. ບາງຄົນນີ້ກໍຢາກກິນຢາກທານເນາະ ພະອາຈານກໍຊິໃຫ້ເລກບັນຊີ ຖ້າຍາດໂຍມຢາກຮ່ວມນະ. ນີ້ ຖ້າຢາກຮ່ວມບຸນ ສະເດາະເຄາະຕໍ່ຊະຕາ ເສີມບຸນເສີມບາລະມີ ຕ້ອນຮັບໂຊກຕ້ອນຮັບໄຊ ປີໃໝ່ຟ້າໃໝ່ນີ້ ຖ້າຍາດໂຍມທ່ານໃດ ຫຼືວ່າອອກຕົນໂຍມຜູ້ໃດຢາກຮ່ວມບຸນເນາະ ຝາກກົດ 1 ມາເດີ. ຖ້າມີຄົນໜຶ່ງສອງຄົນນີ້ ພະອາຈານກໍຊິເອົາບັນຊີໃຫ້ເນາະ. ເຄື່ອງ ໂນ່ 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 ອອກຕົນຍາດໂຍມເດີ ຕຽມເຄື່ອງສັກກາລະບູຊາ. ເອົາ ດຽວພະອາຈານຊິໄປຫາບ່ອນເອົາບັນຊີໃຫ້ອອກຕົນຍາດໂຍມໄດ້ຮ່ວມກິນຮ່ວມທານ ຮ່ວມສ້າງຮ່ວມສາ ຮ່ວມພັດທະນາ. ໂອ້ ນີ້ໆ ເອົາ ຊຸມນີ້ເຮັດຫຍັງຫັ້ນນະ? ໂອ້ ສາທຸ ສາທຸ. ເອົາ ພະອາຈານໄປຫາບ່ອນຢູ່ບ່ອນນັ່ງໃຫ້ອອກຕົນຍາດໂຍມໄດ້ກິນໄດ້ທານນຳກັນກ່ອນ. ສາລາສ້າງຢູ່ບ່ອນໃດອາຈານ? ໂອ້ ນີ້ໆໆ ສາລາພະອາຈານເຮັດບ່ອນນີ້ໆ. ໂຍມພໍ່ໂຍມແມ່ເອີຍ ເປັນເຈົ້າພາບນຳກັນເດີ ເປັນເຈົ້າພາບ ເປັນເຈົ້າສັດທານຳກັນເດີ. ເບິ່ງດູ ສາລາໃຫຍ່ບໍ່ໃຫຍ່ນີ້. ໂອ້ ຊິເອົາເງິນໃສຈ່າຍຄ່າເຫຼັກຄ່າຫຼາ ຖ້າໂຍມພໍ່ໂຍມແມ່ໂຍມພີ່ບໍ່ເປັນເຈົ້າພາບ ບໍ່ເປັນເຈົ້າສັດທານຳກັນນະ. ຜູ້ລະ 10 ຜູ້ລະ 5 ໄດ້ກິນໄດ້ທານນຳກັນນີ້ໆ. ນີ້ ເຫັນບໍ່? ສາລົງສາລາອັນນີ້ນະ ເຮັດນີ້ ປາດໂທ້ ໃຫຍ່ມະຫາສານ ໂຍມພໍ່ໂຍມແມ່. ເຮັດສາລາໃຫຍ່ ສ້າງນ້ຳກະທຳບຸນ ນີ້ ເອົາຂຶ້ນຢູ່ໄອ້ບ່ອນສາລານີ້ເລີຍ ແລ້ວກະໃຫ້ອອກຕົນຍາດໂຍມໄດ້ກິນໄດ້ທານນຳກັນເນາະ. ສາທຸ. ປຽບສະເໝືອນເໝືອນໄດ້ມາທຳເອງຮອດວັດເດີນີ້ເດີ. ພະອາຈານຊິນັ່ງຢູ່ສາລານີ້ ແລ້ວກະໃຫ້ອອກຕົນຍາດໂຍມໄດ້ຮ່ວມຜ່ານບັນຊີເນາະ. ພະອາຈານກະຊິໄດ້ອັນເຊີນພະພຸດທະຮູບຂຶ້ນມາຕັ້ງຢູ່ນີ້ອີກນີ້. ໂອ້ຍ ເບິ່ງກ່ອນ ອອກຕົນຍາດໂຍມເພິ່ນວ່າຢາກກິນຢາກທານນຳອາຈານເດ້ ຢາກເກາະຢາກຮອຍນຳ ຂໍ QR code ເດີວ່າຊັ້ນ. ເອົາ QR ກ່ອນເດີ ຫາບ່ອນ QR ກ່ອນ ແປັບໜຶ່ງ. ເອົາ QR ເງິນກີບເງິນລາວກ່ອນເນາະ. ແປັບ ເອົາ ຍາດໂຍມຍາດຕິທຳເດີ ອັນນີ້ຄື QR ເງິນກີບເດີ ແມ່ໆເດີ QR ເງິນກີບ QR ເງິນລາວ ແຄປໜ້າຈໍແລ້ວໂອນຜ່ານນີ້ໄດ້ເດີ. ຍາດໂຍມຍາດຕິທຳ ສັດທາສາທຸຊົນທັງຫຼາຍ ແຕ່ລະວັງແກັງມິດສາຊີບເດີ ແຈ້ງຂ່າວເປົ່າເຕືອນ ລະວັງໃດ. ສາທຸ ສາທຸ ອະນຸໂມທະນາສາທຸບຸນເດີ. ຂໍໃຫ້ເຮັງໆ ລວຍໆ ປັງໆ ມີໂຊກມີລາບ ສຸຂະພາບແຂງແຮງ ຫາຍເຈັບຫາຍຈົນ ຫາຍປ່ວຍຫາຍໄຂ້ ຢູ່ດີມີແຮງ ຢູ່ຊຸ່ມກິນເຢັນ ເງິນໄຫຼນອງທອງໄຫຼມາ ຄ້າຂາຍລ່ຳລວຍ ລ່ຳລວຍເດີ. ສາມາດຮ່ວມບຸນຜ່ານແອັບນີ້ໄດ້ເດີ. ອັນນີ້ຄືທະນາຄານພະອາຈານເນາະ ຮ່ວມບຸນເປັນເຈົ້າພາບເຈົ້າສັດທາສ້າງສາລາຊ່ວຍພະອາຈານ ສາທຸ. ອັນນີ້ຄື ບາດນີ້ ທະນາຄານອອມສິນ ທະນາຄານອອມສິນນີ້ເດີ. ຖ້າສາຍບຸນຈາກປະເທດໄທ ຖ້າສາຍບຸນຈາກປະເທດໄທ ຄືເອົາໂຕນີ້ເດີ ໂຍມພໍ່ໂຍມແມ່ເດີ ທະນາຄານອອມສິນ 020 4396 89553 ຕາມນີ້ເດີ. ອັນນີ້ຄືທະນາຄານອອມສິນ ສາມາດຮ່ວມເປັນເຈົ້າພາບເຈົ້າສັດທາຕາມນີ້ເນາະ. ຍາດໂຍມທ່ານໃດ ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາດຕິທຳ ຄົນລະ 5 ຄົນລະ 10 5 ບາດ 10 ບາດ ຕາມກຳລັງສັດທາ ສາມາດຮ່ວມໄດ້. ຟັງຈາກປະເທດໄທ ປະເທດລາວ ຕ່າງປະຕົງປະເທດກໍສາມາດກົດໄລກົດແຊ ສາມາດຮ່ວມອຸໂປໂມທະນາສາທຸບຸນນຳເດີ. ເອົາ ພະອາຈານກໍຊິໄດ້ໃຫ້ເບິ່ງສ່ຳນີ້ເນາະ ແລ້ວກໍຊິໃຫ້ອັບເດດສາລົງສາລາໄປເລື້ອຍໆນີ້. ສາລາ ເຮັດ ພະອາຈານເຮັດຫຼາຍອັນຫຼາຍຢ່າງ ໂຍມພໍ່ໂຍມແມ່ເອີຍ ເຮັດສ້າງສາລາແດ່ ສ້າງຖ້ຳນ້ຳຕົກແດ່ ແລ້ວກະສ້າງທີ່ປະຕິບັດທຳແດ່ ກະຄ່ອຍເຮັດຄ່ອຍເປັນຄ່ອຍໄປເນາະ. ນີ້ໆ ອັນນີ້ກະຄືຖ້ຳນ້ຳຕົກກະໃກ້ແລ້ວລະໄດ໋ ໂຍມພໍ່ໂຍມແມ່ເອີຍ. ສາທຸ ດີອົກດີໃຈແລ້ວ ໂຍມພໍ່ໂຍມແມ່ໄດ້ກິນໄດ້ທານ ໄດ້ຮ່ວມອຸໂປໂມທະນາ ໄດ້ເປັນເຈົ້າພາບເຈົ້າສັດທາຊ່ວຍພະອາຈານ. ອ້າວ ສາທຸ ສາທຸ ຂໍໃຫ້ເຮັງ ຂໍໃຫ້ລວຍ ຂໍໃຫ້ປັງເດີ ໃຫ້ມີໂຊກມີລາບໄດ໋ ໃຫ້ມີສຸຂະພາບແຂງແຮງ ໃຫ້ໂຊກດີເປັນເສດຖີລ່ຳລວຍນະ. ໂອ້ ຄັກໆໆໆ ດີໃຈແລ້ວ ໄດ້ເຄື່ອງບູຊາແມ່ອອກຄຳພວງ ເປັນເຈົ້າພາບໃຫ້ນະ. ໂອ້ ມາປະເຄນບັດໜຶ່ງແມ່ ຜູ້ຊິມັ່ງຜູ້ຊິມີ ຜູ້ຊິມັ່ງຜູ້ ອ້າວ ຜູ້ເນີ ອ້າວ ມາ ມາປະເຄນເລີຍ ເອົາ ສາທຸ ໃຫ້ເຈົ້າມັ່ງ ໃຫ້ເຈົ້າມີ ໃຫ້ເຈົ້າລ່ຳ ໃຫ້ເຈົ້າລວຍ ລັດຄິວລວຍພິເສດ ພິເສດໃຫ້ແດ່ເດີ. ອ້າວ ສາທຸ ນີ້ ໂອ້ ແມ່ນ ເຮັດນີ້ແຫຼະ ງາມຫັ້ນແຫຼະ ມື້ອື່ນແຮ່ງຄັກລະ ຖ້າເບິ່ງເດີ ເຈົ້າຢ່າໄປຈິມັນໄດ໋. ສາທຸ ເປັນຂອງວັດແລ້ວບັດນີ້ນະ. ໂອ້ ລຽບຮ້ອຍແລ້ວ ເຫຼືອ ສາທຸ ສາທຸ. ໂອ້ ນີ້ລະເຂົາເວົ້າ ປາດຖະໜາສິ່ງໃດກໍໄດ້ສິ່ງນັ້ນແທ້ໆລະເນາະ. ສາທຸ. ເອົາ ພະອາຈານຂໍອະນຸຍາດປິດໄລເທົ່ານີ້ກ່ອນເດີ. ສາທຸ ສາທຸ.